Welcome to Gadgada. ଆପଣମାନେ କନଫ୍ୟୁଜ ହେଇଗଲେ ନା, ଇ ପ୍ଲେସଟା କେନେ ଅଛେ ବୋଲିକରି? ଆପଣ ଯଦି ୱାଟରଫଲ୍ ସାଙ୍ଗେ ବଢ଼ିଆ ପିକନିକ୍ ସ୍ପଟ୍ ବଣଭୋଜି କରବା କାଜେ ଖୋଜୁଛନ୍, ତ ଆପଣ ଭବାନୀପାଟଣା ନୁ ମୂଷାନାଲ ରୋଡ ନେ 23 କିଲୋମିଟର ଆସଲା ପରେ ଗଦଗଦା ୱାଟରଫଲ୍ କେ ଆପଣମାନେ ପହଞ୍ଚି ଯିବେ। ଆପଣ ଯଦି ବିଶ୍ୱନାଥପୁରରୁ ଆସୁଛନ୍, ତ ଆପଣମାନକେ ବି 23 କିଲୋମିଟର ପଡ଼ବା। ଆପଣ ବିଶ୍ୱନାଥପୁରରୁ ମୂଷାନାଲ ଆସବେ, ମୂଷାନାଲରୁ 5 କିଲୋମିଟର ଭବାନୀପାଟଣା ରୁଟ୍ ନେ ଆସଲା ପରେ ଆପଣମାନେ ଇ ଖୁବସୁରତ ଜାଗାର ମଜା ଆପଣମାନେ ନେଇ ପାରବେ। ତ ଚାଲନ୍, ଗଦଗଦା ୱାଟରଫଲ୍ ର ଭ୍ୟୁ ଦେଖିଦେମା କେନ୍ତା ଅଛେ। ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ୱାଟରଫଲ୍ ଉପରର ଭ୍ୟୁ, ଯେନ୍ଟା ମୁଇଁ ବସିଛେଁ ୱାଟରଫଲ୍ ଉପରେ ନେ। ଦେଖୁନ୍ କେତେ ଜବରଦସ୍ତ ଅଛେ, ଆଉ କେତେ ଉପରନୁ ପାଏନ୍ ପଡୁଛେ ଆପଣ ଦେଖିପାରୁଥିବେ। ଆପଣମାନକେ ଫାଷ୍ଟ ଦେଖେଇଥିଲି ତଲର ଭ୍ୟୁ, ତଲକେ ଯାଇକରି। ଇଟା ହଉଛେ ସେ ତଲର ପ୍ଲେସ୍। ହ୍ୟାଲୋ ଗାଇସ୍, ଆଜି ଗୁଟେ ଆମେ ବହୁତ ବଢ଼ିଆ ଜାଗା ଏକ୍ସପ୍ଲୋର କରବାକେ ଆସିଛୁ, ଆର୍ ଆମେ ସେ ଜାଗାରେ ଅଛୁ। Welcome to Gadgada. ଆମେ ବର୍ତ୍ତମାନ ଗଦଗଦାରେ ଅଛୁ, ଦେଖିପାରୁଥିବ ଏଇଟା ଗଦଗଦାର ନଜାରା। ପୁରା ମଜା ଆସି ଯାଉଛେ। ଏବେ ପିକନିକ୍ ସ୍ପଟ୍ ର ପ୍ଲେସ୍ ଦେଖଉଛେଁ। ଦେଖୁନ୍, ଏଟା ସବୁ ପିକନିକ୍ ସ୍ପଟ୍ ର ପ୍ଲେସ୍। ଇ ପ୍ଲେସ୍ ଯେନ୍ ଦେଖୁଛନ୍, ଏଟା ୱାଟରଫଲ୍ ର ଟପ୍ ନେ ଅଛେ। ଇ ପ୍ଲେସ୍ ଟା ବହୁତ ବଢ଼ିଆ ଅଛେ, ଦେଖିପାରୁଥିବେ। ଆପଣମାନକେ ଯଦି ଏନ୍ତା କଣ୍ଟେଣ୍ଟ ଭଲ୍ ଲାଗୁଛେ ତ ମୋର୍ ଚ୍ୟାନେଲ୍ କେ ଫଲୋ କରନ୍। ଧନ୍ୟବାଦ।